ມາ ພີ່ນ້ອງ ມື້ນີ້ກິນບະໝີ່ໝູແດງຄືເກົ່າພີ່ນ້ອງ. ບໍ່ໄດ້ເຮັດງານ ຢຸດງານພີ່ນ້ອງ ຫິວກໍເລີຍລົງຊື້ມາ ບະໝີ່ໝູແດງພີ່ນ້ອງ. ກິນຜູ້ດຽວຄືເກົ່າພີ່ນ້ອງ ແຊບໆນຳກັນເດີພີ່ນ້ອງເດີ. ມາ ມາ ມາພີ່ນ້ອງ ມາແຊບໆນຳກັນ. 40 ບາດພີ່ນ້ອງ ຖ້ວຍ 40 ບາດກໍໄດ້ຫຼາຍ ໄດ້ຫຼາຍ ອີ່ມພີ່ນ້ອງ ກິນກໍໄດ້ ແຊບຢູ່ຮ້ານນີ້ ກິນກັບຂວາຍແຫ້ງ ຫວານ ຫວານເກີນ. ນີ້ແຫຼະພີ່ນ້ອງ ຫ້ອງເຊົ່າເຂົາຊື້ກິນແບບນີ້ແຫຼະ ກິນແບບນີ້ບໍ່ລອດພີ່ນ້ອງ. ຄັກຢູ່ພີ່ນ້ອງ ແຊບອີ່ຫຼີ. ກ໋ວຍຕຽວໝູ ກ໋ວຍຕຽວ ບໍ່ແມ່ນກ໋ວຍຕຽວ ມາມ່າໝູແດງ ບະໝີ່ໝູແດງ. ກິນນຳກັນພີ່ນ້ອງ. ນີ້ແຫຼະ ຢຸດງານກໍມີສ່ຳນີ້ແຫຼະ ບໍ່ມີຫຍັງຫຼາຍດອກ ກິນພີ່ນ້ອງ ກິນພໍຢູ່. ໝູແດງພີ່ນ້ອງ ໝູແດງຮ້ານນີ້. ແຕ່ຂ້າກໍໄດ້ຫຼາຍຢູ່ເດ້ພີ່ນ້ອງ ກິນອີ່ມໆ ຈຸກໆເລີຍ ໄດ້ຫຼາຍຢູ່ ແຊບພ້ອມ ຮ້ານ. ເປົ່າເນາະ ຮ້ອນ ກິນ ຂອງແຊບຢູ່ທີ່ຜູ້ມັກ ຂອງມັກຢູ່ທີ່ຜູ້ກິນເດີພີ່ນ້ອງເດີ ຢ່າໄປເວົ້າກັນພີ່ນ້ອງ. ອັນນີ້ເຂົາມັກກິນແບບນີ້ ເຂົາກິນແບບນີ້ພີ່ນ້ອງ ອີກຢ່າງກໍບໍ່ມີເງິນຊື້ພີ່ນ້ອງເອີຍ. ນີ້ແຫຼະ ຫ້ອງເຊົ່າພີ່ນ້ອງເອີຍ ມີສ່ຳນີ້ກະຖືວ່າດີແລ້ວ. ມາ ມາ ພີ່ນ້ອງ. ຢູ່ຜູ້ດຽວມັນກະແບບນີ້ແຫຼະພີ່ນ້ອງ. ກິນງ່າຍຢູ່ງ່າຍພີ່ນ້ອງ ຕ້ອງໄປສົນຫຍັງ ກິນສ່ຳນີ້ກໍພໍແລ້ວພີ່ນ້ອງເອີຍ ຕ້ອງໄປກິນຫຍັງມາກມາຍ. ຢູ່ຜູ້ດຽວ ບໍ່ຕ້ອງຫຍັງມາກມາຍ ກິນສ່ຳນີ້ກໍພໍແລ້ວພີ່ນ້ອງ ສ່ຳນີ້ກໍອີ່ມ.